ଟାୟାର ତ ଅନେକ କମ୍ପାନୀ ଆସଲାନା, ଆପଣ ତ ଜାଣିଥିବେ, କିନ୍ତୁ ଗୋଟେ ୟୋକୋହାମା ଟାୟାରଟା ଯେନ୍ଟା କି ଲଙ୍ଗ ଲାଷ୍ଟିଂ ଟାୟାର ହେ, ଯେନ୍ଟା କି ଆମେ ବିଗତ 2020ରୁ ଦେଇ ଆସୁଛୁଁ, ଯେନ୍ କଷ୍ଟମର ବି ଥରେ ଲଗଉଛନ୍, ସେ ସେକେଣ୍ଡ ଟାଇମ୍ ସେଇ ଟାୟାରକେ ହିଁ ଡିମାଣ୍ଡ କରୁଛନ୍। କେଁ ଯେ ସେ ଗାଡ଼ିର ଆର୍ ସେ ଟାୟାରର ଖାସିୟତ କାଣା ହଉଛେ, ସେ ଟାୟାରଟା ଆପଣଙ୍କର ମିନିମମ୍ 60,000 ପ୍ଲସ୍ ଚାଲୁଛେ। ଗାଡ଼ିକେ କେବେ ବି ଧୋକା ନାଇଁ ଦେବାର୍ ସେ ଟାୟାରଟା। ଆପଣଙ୍କର ଯଦି ୱାରେଣ୍ଟି ଗ୍ୟାରେଣ୍ଟି ବି ଏଥିରେ ବହୁତ ବଢ଼ିଆ ରହୁଛେ। ଆପଣକେ ବି ଯଦି ଇ ଟାୟାର ଯଦି ରିକ୍ୱାରମେଣ୍ଟ ଅଛେ ବେଲେ ଆମକେ ଯୋଗାଯୋଗ କରନ୍। ଆମର ସମଲେଶ୍ୱରୀ ଆଲାଇନମେଣ୍ଟରେ ଇ ଟାୟାରଟା ମିଲସି। ତାର ୱାରେଣ୍ଟି ଗ୍ୟାରେଣ୍ଟି 5 ବର୍ଷ ରହୁଛେ। ଆପଣକେ ବି ଯଦି ଦରକାର, ଆପଣ କହେବେ ଆମକେ। ଗୋଟେ ମୁଇଁ ଭାଇକେ ମୁଇଁ ଇଣ୍ଟ୍ରୋଡ୍ୟୁସ କରାଉଛେ। ସେ ବିଗତ ଆମର 4 ବର୍ଷ ହେଲା ୟୋକୋହାମା ଟାୟାର ଏକା ଲଗେଇ ଆସୁଛନ୍ ତାଙ୍କର ଇ ଗାଡ଼ିରେ, ଆର୍ଟିଗାରେ। ଆର୍ ଭାଇରୁ ମୁଇଁ ଆପଣକେ ଜଣାକେ ଚାହିଁବି ଟାୟାର ବାବଦରେ। ଭାଇ, ନାଁଟା ଫାଷ୍ଟ କହ ତ। ମୋର୍ ନାଁ ଦୀପକ ରଞ୍ଜନ ବାରିକ। ଆଚ୍ଛା। ମୁଇଁ ଖରିଆରରୁ ଏକା। ୟୋକୋହାମା ଟାୟାର କେତେ ବର୍ଷ ହେଲା ଲଗାଉଛ? ଆମର ମୁଇଁ ତ 3.5 ବର୍ଷ ହେଇଗଲା, ମୁଇଁ ୟୋକୋହାମା ଟାୟାର ଏକା ସବୁବେଲେ ଲଗାଉଛେ। ପରଫରମାନ୍ସ କେନ୍ତା ଅଛି? ଗାଡ଼ି ତ ମାନେ ଭଲ୍ ଲାଗୁଛେ ଟାୟାର, ହାର୍ଡ ବି ନାଇଁ ହେବାର୍। ଆଉ ଗାଡ଼ି ମ୍ୟାକ୍ସିମମ୍ ନାଇଁ ହେଲେ ବି ତ 60-65 ହଜାର ମୁଇଁ ଚଲଉଛେ ଟାୟାର। ଶୁନନ୍। ଚାଲୁଛେ। ଆଚ୍ଛା, ଇ ଟାୟାର ଯଦି କେନେ କଟ୍ ହେଲେ ଆମେ କ୍ଲେମ୍ କରି କରି ଦଉଛୁ? ହଁ, ସାଙ୍ଗେ ସାଙ୍ଗେ ଦିନେ 2 ଦିନ ଭିତରେ କ୍ଲେମ୍ ବି କ୍ଲିୟର ହେଇଯାଉଛେ। ହଁ। ଆଉ ଇନ ସର୍ଭିସ ବି ଠିକ୍ ଅଛେ ୟୋକୋହାମାର ତ, ଖାସ କରି ୟୋକୋହାମାର ଭଲ୍ ଅଛେ ଇନ। ମାଇଲେଜରେ ଇସ୍ୟୁ ହଉଛେ କି? ନାଇଁ, ମାଇଲେଜରେ ବି ଇସ୍ୟୁ ନାଇଁ ହେବାର୍, ମାଇଲେଜରେ ବି ଠିକ୍ ଅଛେ, ହାଇୱେରେ ବି ଠିକ୍ ଅଛେ, କଂକ୍ରିଟ ରୋଡରେ ବି ଭଲ୍ ପରଫରମାନ୍ସ ଅଛେ ତାର। କେଁ ଯେ ତାଙ୍କର ଗାଡ଼ିଟା ପ୍ରାୟ ଟାଇମରେ ଲଙ୍ଗ ଟୁର୍ ଏକା ଯାଏସି, ଆରୁ ପାହାଡ଼ ପର୍ବତରେ ପ୍ରାୟ ବି ଯାଉଛନ୍, କେଁ ଯେ ସେ ସାଇଡ୍ ସାଇଡ୍ କାମ ଚାଲସି। ତ ସେଥିର୍ ଲାଗି ଇ ଟାୟାରକେ ଏକା ସେ ରେକମେଣ୍ଡ କରି କରି ପ୍ରାୟ ଥର ଲଗଉଛନ୍ ଏକା, ବିଗତ 4 ବର୍ଷ ପାଖାପାଖି ହେଲାନା। ଆପଣ ବି ଯଦି ଲଗାଇ ଚାହୁଁଛନ୍, ଆମକେ ଯୋଗାଯୋଗ କରନ୍। ୟୋକୋହାମା ଟାୟାର, ଯେନ୍ଟା କି ପରଫରମାନ୍ସରେ ବହୁତ ବଢ଼ିଆ, ମାଇଲେଜରେ ବି ବହୁତ ବଢ଼ିଆ। ଧନ୍ୟବାଦ।